ܐܕܝܘܡ ܒܗܘܐ ܠܗ ܚܕܒܫܒܐ ܕܬܠܬܐ ܕܨܘܡܐ، ܗܘ ܡܢܕܝ ܕܒܥܝܢ ܕܐܡܪܢܗ ܝܠܗ ܒܙܘܕܐ ܝܠܗ ܓܢܝܐ ܠܕܗܘ ܓܒܐ ܕܚܕ محاضرة. ܒܠܟܐ ܚܕ ܡܢܘܟܘܢ ܒܬ ܐܡܪ ܩܬܝ ܡܘܕܝ ܝܠܗ ܫܘܚܠܦܐ ܒܝܠ ܡܟܪܙܬܐ ܘܒܝܠ محاضرة، ܥܕܢܐ ܕܗܘܚ ܡܨܘܘܬܐ ܓܘ ܥܕܬܐ ܒܕܐܗܐ ܡܢܕܝ. ܗܠܒܬ ܒܩܕܝܡܘܬܐ ܫܘܚܠܦܐ ܒܝܠ ܕܐܢܝ ܬܪܝ، ܟܪܘܙܘܬܐ ܝܠܗ ܥܕܢܐ ܕܡܟܪܙܚ ܒܗܡܙܡܢ ܕܐܠܗܐ، ܒܝܘܠܦܢܐ ܕܐܠܗܐ ܘܡܛܝ ܠܠܒܐ ܕܐܢܫܐ. ܥܕܢܐ ܕܐܡܪܚ ܡܛܝ ܠܠܒܐ ܕܐܢܫܐ، ܡܥܢܝܐ ܐܡܪܚ ܡܛܝ ܠܢܝܬ، ܠܬܪܬܐ، ܠضمير ܕܐܢܫܐ. ܥܕܢܐ ܕܡܛܝ ܠضمير ܕܐܢܫܐ ܘܫܡܥ ܠܗ ܗܡܙܡܢ ܕܐܠܗܐ، ܬܡܐ ܒܬ ܝܕܥ ܝܐ ܒܬ ܚܕܐ ܝܢ ܒܬ ܦܫܡ. ܐܗܐ ܝܠܗ ܡܟܪܙܬܐ. ܕܗܡܙܡܢ ܕܐܠܗܐ ܦܝܫܐ ܦܪܝܣܬܐ ܓܘ ܠܒܘ̈ܬܐ، ܓܘ ܠܒܐ ܕܐܢܫܐ، ضمير ܕܐܢܫܐ، ܗܘ ضمير ܕܐܠܗܐ ܕܝܠܗ ܩܠܐ ܕܐܠܗܐ ܓܘ ܒܪܢܫܐ، ܐܘܢ ܝܢ ܡܚܕܐ ܠܗ، ܝܢ ܡܦܫܡ ܠܗ. ܦܘܠܚܢܐ ܕܝܗ ܗܘܝ ܐܝܟ ܗܡܙܡܢ ܕܡܪܢ. ܡܦܫܡ ܠܗ ܥܕܢܐ ܕܚܙܐ ܗܡܙܡܢ ܕܝܗ ܠܐ ܝܢܐ ܐܝܟ ܗܡܙܡܢ ܕܐܠܗܐ. ܐܗܐ ܡܟܪܙܬܐ. ܐܝܢܐ ܡܨܚ ܐܡܪܚ محاضرة دينية، ܐܝܢ ܝܠܗ ܐܢܫܐ ܡܒܩܪ ܒܘܩܪ̈ܐ ܘܓܘܘܒ ܠܕܐܢܝ ܒܘܩܪ̈ܐ. ܐܠܟܐ ܐܢܫܐ ܗܡܙܘܡܐ ܝܠܗ ܠܡܘܕܝ؟ ܗܡܙܘܡܐ ܝܠܗ ܠܗܘܢܐ ܕܒܪܢܫܐ. ܘܥܕܢܐ ܐܢܫܐ ܗܡܙܡ ܠܗܘܢܐ ܕܝܗ، ܗܝ ܥܕܢܐ ܐܢܫܐ ܝܦ ܗܘܐ ܩܢܝܐ ܒܕܗܘ ܡܢܕܝ ܕܝܠܗ ܐܡܝܪܐ، ܣܒܒ ܗܘܢܐ ܝܘܬ ܡܨܘܘܬܐ، ܠܐ ܝܘܬ ܡܨܘܘܬܐ ܢܝܬ ܕܐܢܫܐ. ܝܢ ܒܬ ܗܘܐ ܩܢܝܐ ܒܝܗ، ܝܢ ܗܘܐ ܕܪܩܘܒܠ ܕܗܝ ܬܚܡܢܬܐ، ܘܠܐ أثر، ܠܐ ܗܘܐ ܚܕ ܫܘܚܠܦܐ ܓܘ ܢܝܬ ܕܐܢܫܐ. ܐܝܢܐ ܡܟܪܙܬܐ ܝܠܗ، ܒܩܕܝܡܘܬܐ ܝܠܗ ܗܡܙܡܢ ܕܐܠܗܐ ܕܦܝܫܐ ܩܪܝܬܐ ܘܐܡܝܪܬܐ ܘܫܬܠܐ ܓܘ ܠܒܐ ܕܐܢܫܐ ܘضمير ܕܝܗ ܡܚܐ ܠܗ. ܩܐ ܗܕܟ ܐܕܝܘܡ ܒܐܡܪܐ ܝܘܢ ܚܕܟܐ، ܗܘ ܡܢܕܝ ܕܐܢܐ ܡܨܘܬܢ ܒܘܬ ܕܝܗ ܝܠܗ ܒܠܟܐ ܚܒܝܛܐ ܡܢ ܬܪܘܝ ܝܢ ܒܘܫ ܓܢܝܐ ܝܠܗ ܠمحاضرة. ܬܟܪܝܬܘܢ ܠܗ ܚܕܒܫܒܐ ܐܚܪܢܐ ܕܥܒܝܪܗ، ܐܢܝ ܕܝܗܘܘ ܐܬܝܐ ܠܐܟܐ ܘܫܡܥ ܠܗܘܢ، ܟܕ ܐܡܝܪܢ، ܐܢܬ ܓܪܓ ܫܚܠܦܬ ܠܗ ܓܢܘܟ. ܐܢܬ ܘܐܢܐ ܓܪܓ ܫܚܠܦܢ ܓܢܝ. ܠܐ ܣܦܪܢ ܡܢ ܚܕ ܐܬܐ ܫܚܠܦ ܠܗ، ܫܚܠܦ ܠܝ ܝܢ ܫܚܠܦ ܠܘܟ. ܡܢ ܣܒܒ ܟܠ ܚܕ ܐܢܫܐ ܐܢ ܠܐ ܡܛܐ ܠقناعة ܠܐ ܡܨܐ، ܓܪܓ ܓܢܘܟ ܡܛܬ ܠܚܕ ܩܢܝܬܐ، ܠܚܕ ܪܙܝܐ ܐܢܫܐ ܫܚܠܦ. ܬܪܝ ܒܘܩܪ̈ܐ ܠܐܟܐ ܒܩܪܚ ܠܗܘܢ، ܐܡܪܚ، ܩܡܘܕܝ ܠܐ ܝܘܢ ܫܚܠܘܦܐ؟ ܗܘ ܒܘܩܪܐ ܐܚܪܢܐ ܝܠܗ، ܕܐܟܝ ܫܚܠܦܢ؟ ܒܘܩܪܐ ܩܕܡܝܐ، ܩܡܘ ܠܐ ܝܘܢ ܫܚܠܘܦܐ؟ ܝܥܢܝ ܡܥܢܝܐ ܥܕܢܐ ܕܐܡܪܢ ܫܚܠܘܦܐ، ܝܥܢܝ ܩܡܘ ܠܐ ܝܘܢ ܗܘܝܐ ܚܕ ܡܫܝܚܝܐ ܦܠܚܐ ܐܝܟ ܕܡܪܢ ܛܠܒܐ ܝܠܗ؟ ܩܡܘ، ܝܥܢܝ ܥܕܢܐ ܕܐܡܪܢ ܫܚܠܘܦܐ ܐܡܪܚ، ܩܡܘ ܠܐ ܝܘܢ ܒܝܕܥܝܐ ܡܫܝܚܐ ܘܡܘ ܒܥܐ ܡܢܝ؟ ܩܐ ܕܐܗܐ ܡܢܕܝ. ܗܘ ܡܢܕܝ ܩܕܡܝܐ، ܠܝܬ ܠܝ ܚܘܒܐ ܩܬ ܫܚܠܦ. ܣܒܒ ܟܠ ܚܕ ܡܢܕܝ ܡܢ ܚܘܒܐ ܟܐ ܫܪܐ. ܕܐܟܝ ܕܝܠܗ ܡܪܢ ܒܐܡܪܐ ܩܐ ܕܝܢ، ܗܕܟܐ ܡܘܚܒ ܠܗ ܡܪܝܐ ܠܥܠܡܐ ܫܘܕܪܗ ܒܪܘܢܗ ܝܚܝܕܝܐ. ܣܒܒ ܡܢ ܚܘܒܐ ܫܪܐ ܟܠ ܚܕ ܡܢܕܝ. ܐܢ ܚܕ ܐܢܫܐ ܠܝܬ ܓܘܗ ܚܘܒܐ ܩܬ ܫܚܠܦ، ܠܐ ܡܨܐ ܐܙܠ ܕܗܝ خطوة ܐܚܪܬܐ. ܗܝ ܦܣܘܥܬܐ ܐܚܪܬܐ ܝܠܗ، ܥܕܢܐ ܕܐܢܐ ܒܥܐ ܠܝ ܩܬ ܫܚܠܦܢ، ܝܠܗ ܩܬ ܐܢܐ ܓܫܩܢ ܠܚܝܘܬܝ ܕܐܟܝ ܝܠܗ ܡܢ ܓܘܝܐ. ܡܢ ܓܘܝܐ ܓܪܓ ܓܫܩܢ ܕܐܟܝ ܝܠܗ ܚܝܘܬܝ. ܘܗܝ ܬܠܬܐ ܝܠܗ ܩܬ ܡܓܕ ܥܒܕܢ ܚܘܫܒܘܢܝܐ ܩܐ ܓܢܝ، ܩܐ ܚܝܘܬܐ ܕܝܝ ܡܚܫܒܢܢܗ. ܩܡܘ ܝܘܢ ܥܒܝܕܐ ܗܕܟܐ ܘܩܡܘ ܝܘܢ ܗܕܟܐ ܘܩܡܘܕܝ ܝܠܗ ܐܙܠܐ ܚܝܘܬܝ ܗܕܟܐ. ܗܘ ܕܐܪܒܥܐ ܝܠܗ ܩܬ ܐܢܐ ܡܘܕܝ ܥܒܕܢ؟ ܝܠܗ ܩܬ ܫܩܠܢ ܦܘܣܩܢܐ، قرار، ܩܛܥܬܐ ܓܘ ܚܝܘܬܝ، ܒܬ ܬܘܒܢ ܘܒܕ ܕܥܪܢ. ܐܢܝ ܐܪܒܥܐ ܡܢܕܝܢ̈ܐ ܝܢ ܚܡܫܐ، ܝܠܗ ܚܕ ܐܢܫܐ ܓܪܓ ܗܘܐ ܠܗ ܚܘܒܐ، ܗܘ ܕܬܪܝ ܓܪܓ ܝܗܒ إعادة للذات، ܩܐ ܓܢܐ ܕܝܗ ܚܙܐ ܕܐܟܝ ܝܠܗ ܕܐܟܝ ܠܐ، ܗܘ ܕܬܠܬܐ ܝܠܗ ܓܪܓ ܚܫܒܢ ܠܗ ܓܢܗ، ܓܪܓ محاسبة ܥܒܕ ܩܐ ܓܢܗ ܝܘܡܐܝܬ. ܩܡܘ ܝܘܢ ܗܕܟܐ ܘܩܡܘܕܝ ܝܠܗ ܗܕܟܐ؟ ܩܬ ضمير ܕܐܢܫܐ ܗܘܐ ܨܚ، ܐܢܫܐ ܦܠܚ. ܗܘ ܕܐܪܒܥܐ ܝܠܗ ܐܢܫܐ ܫܩܠ قرار، ܐܕܝܐ ܒܬ ܬܘܒܢ. ܘܐܗܐ ܟܠܗ ܡܨܚ ܚܙܚ ܠܗ ܓܘ ܚܝܘܬܐ ܕܒܪܘܢܐ ܐܣܘܛܐ، الولد الضال. ܐܢܝ ܡܢܕܝܢ̈ܐ ܩܡ ܥܒܕ ܠܗ، ܡܘܚܒ ܠܗ ܩܬ ܕܐܪ ܟܣ ܒܒܗ، ܕܥܪܗ ܠܓܢܗ، ܬܘܚܡܢܗ، ܦܫܡ ܠܗ، ܡܛܐ ܠܗ ܬܚܡܢܬܐ ܥܕܢܐ ܕܩܡ ܐܢܒ ܠܗ ܓܢܗ، ܥܕܢܐ ܕܕܥܪܗ ܓܘ ܓܢܗ ܕܝܗ ܘܚܙܐ ܠܗ، ܦܫܡ ܠܗ، ܐܡܝܪܗ ܫܩܠ ܠܗ قرار ܒܕ ܕܥܪܢ ܟܣ ܒܒܝ. ܩܐ ܗܕܟܐ ܠܐ ܝܘܚ ܫܚܠܘܦܐ. ܘܐܝܬ ܚܕ ܡܢܕܝ ܐܚܪܢܐ ܒܬ ܐܡܪܢܗ ܩܐ ܕܝܘܟܘܢ، ܩܡܘ ܒܪܢܫܐ ܠܐ ܝܠܗ ܫܚܠܘܦܐ. ܣܒܒ ܐܢܐ ܘܐܢܬ ܠܐ ܝܘܚ ܒܩܒܠܐ ܕܫܚܠܦܚ. ܐܢܐ ܘܐܢܬ ܠܐ ܝܘܚ ܒܩܒܠܐ ܩܕ، ܠܐ ܐܢܐ ܫܒܩܢܘܟ ܩܕ ܫܚܠܦܬ، ܠܐ ܐܢܬ ܫܒܩܬ ܩܕ ܐܢܐ ܫܚܠܦܢ. ܐܘܐ ܐܚܪܢܐ ܒܬܪ ܕܐܝܓܗ ܒܬ ܐܬܚ ܠܗ ܥܕܢܐ ܕܡܓܘܒܚ ܠܒܘܩܪܐ ܕܬܪܝ. ܒܘܩܪܐ ܕܬܪܝ ܝܠܗ ܕܐܟܝ ܫܚܠܦܢ. ܠܐ ܡܨܐ ܐܢܫܐ ܫܚܠܦ ܐܢ ܠܐ ܕܥܪ ܠܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ6، ܡܢ ܓܪܓܐ ܕ5 ܘ6. ܠܐ ܡܨܐ ܐܢܫܐ ܫܚܠܦ ܐܢ ܠܐ ܦܪܡܐ ܠܗ ܐܗܐ ܡܢܕܝ. ܗܘ ܡܢܕܝ ܕܝܠܗ ܓܘ ܕܐܗܐ ܐܘܢܓܠܝܘܢ ܕܒܐܡܪܐ ܝܠܗ ܡܪܢ، ܗܝ ܥܕܢܐ ܕܨܠܝܬܘܢ، ܠܐ ܗܘܝܬܘܢ ܐܝܟ ܫܩܠܢ̈ܐ ܕܦܬܘ̈ܬܐ ܢܣܒܒ ܐܦ̈ܐ ܟܠܝ̈ܐ ܓܘ ܫܘܩܢ̈ܐ ܘܓܘ ܩܘܢܓܝ̈ܬܐ ܡܨܠܘܝܐ ܩܕ ܦܝܫܝ ܚܙܝ̈ܐ ܩܡ ܒܢܝ̈ܢܫܐ. ܡܨܠܘܝܐ ܝܢܐ. ܬܪܘܨܐ ܒܐܡܪܢ ܩܐ ܕܝܘܟܘܢ ܫܩܠ ܠܗܘܢ ܚܩܝܗܝ. ܐܝܢܐ ܐܢܬ، ܐܝܐ ܚܒܪܐ ܕܐܢܬ ܒܥܝܢ ܟܠܝܬܘܢ ܟܣܠܗ. ܐܢܬ. ܐܢܬ، ܩܕܡܝܐ ܒܐܡܪܐ ܝܠܗ ܡܪܢ، ܠܐ ܗܘܝܬܘܢ، ܩܐ ܟܠܢ ܝܠܗ ܒܐܡܪܐ، ܩܐ ܬܠܡܝ̈ܕܐ ܟܠܝܗܝ. ܐܝܢܐ ܚܪܬܐ ܐܚܪܝܐ ܒܐܡܪܐ ܝܠܗ، ܐܢܬ، ܗܝ ܥܕܢܐ ܕܨܠܬ، ܥܒܘܪ ܓܘ ܐܘܬܓܘܟ، ܕܘܪ ܬܪܥܐ ܒܬܪܘܟ، ܡܨܠܝ ܒܛܫܘܐ، ܒܒܘܟ ܕܚܙܐ ܒܛܫܘܐ، ܗܘ ܒܬ ܦܪܥ ܠܘܟ ܒܐܫܟܪܐ. ܐܢܬ. ܐܢܬ. ܝܥܢܝ ܐܢܐ، ܐܢ ܐܢܐ ܗܘܢ ܡܫܡܘܥܐ ܠܡܪܢ ܝܫܘܥ ܡܫܝܚܐ. ܝܐ ܪܒ ܡܘܕܝ ܝܠܗ ܩܕ ܐܢܐ ܥܒܪܢ ܓܘ ܐܘܬܓ ܕܝܝ ܘܕܘܪܢ ܬܪܥܝ ܘܡܨܠܝܢ ܩܕ ܛܫܘܐ ܗܘܐ. ܗܠܒܬ ܡܪܢ ܒܐܡܪܐ ܝܠܗ ܩܕ ܐܢܫܐ ܠܐ ܫܩܠܬ، ܗܘ ܡܢܕܝ ܩܕܡܝܐ ܠܐ ܫܩܠܬ ܐܪܘܢܘܟ ܡܢ ܐܢܫ̈ܐ. ܗܘ ܕܬܪܝ ܚܕ ܦܘܠܚܢܐ ܐܚܪܢܐ ܒܬ ܦܐܫ ܦܠܝܚܐ، ܗܝ ܥܕܢܐ ܕܐܢܬ ܒܓܢܘܟ ܗܘܬ ܡܢ ܐܠܗܐ. ܗܝ ܥܕܢܐ ܕܒܐܡܪܢ ܩܐ ܕܝܘܟܘܢ، ܐܢܐ ܠܐ ܫܒܩܢܘܟܘܢ ܩܕ ܫܚܠܦܝܬܘܢ، ܐܚܬܘܢ ܠܐ ܫܒܩܝܬܘܢ ܠܝ ܩܕ ܫܚܠܦܢ. ܣܒܒ ܝܕܥܬ ܩܡܘܕܝ؟ ܐܕܝܐ ܠܐ ܝܘܢ ܟܠܝܐ ܠܐܟܐ، ܠܐ ܝܘܢ ܐܕܝܐ ܡܨܘܘܬܐ. ܗܝ ܥܕܢܐ ܡܨܘܘܬܢ ܠܐܟܐ ܠܐ ܝܘܢ ܫܒܩܐ ܩܐ ܗܝܟ ܚܕ ܡܢܘܟܘܢ ܩܕ ܬܚܡܢ، ܩܕ ܝܕܥ ܠܗ ܓܢܗ ܕܝܗ ܡܘܕܝ ܝܠܗ. ܠܐ ܝܘܢ ܫܒܩܐ ܐܕܝܐ ܩܕ ܬܚܡܢܝܬܘܢ. ܣܒܒ ܡܘܕܝ؟ ܣܒܒ ܝܘܢ ܩܛܥܐ ܠܗ ܚܝܠܘܟܘܢ. ܣܒܒ ܐܕܝܐ ܐܢܐ ܝܘܢ ܡܟܪܘܙܐ، ܠܐ ܝܘܢ ܫܒܩܐ ܩܕ ܐܢܬ ܬܚܡܢܬ. ܐܘܦ ܙܐ ܐܢܬ ܕܝܬܝܒܐ ܬܡܐ، ܐܘܦ ܐܢܬ ܕܝܬܝܒܐ ܬܡܐ، ܝܘܬ ܣܪܐ ܩܐ ܕܝܝ، ܝܘܬ ܣܪܐ ܠܝ، ܫܒܩܐ ܩܐ ܕܝܝ ܩܕ ܡܓܒܢ ܚܒܪ̈ܢܝ ܘܬܚܡܢܝ̈ܬܝ ܘܗܡܙܡܢ̈ܝ ܐܡܪܢ ܠܗܘܢ. ܣܒܒ ܠܐ ܡܨܢ ܐܡܪܢ ܟܠ ܡܢܕܝ، ܣܒܒ ܒܚܙܝܐ ܝܘܢ ܝܘܬ ܝܬܝܒܐ، ܩܕ ܠܐ ܗܡܙܡܢ ܕܝܝ ܡܡܪܥܐ ܩܐ ܦܠܢ، ܘܝܢ ܩܕ ܠܐ ܡܣܩܕܢ ܦܠܢ ܐܢܫܐ، ܡܫܪܢ ܠܐܟܐ ܡܘܕܝ ܥܒܕܐ، ܡܫܪܢ ܠܐܟܐ ܬܚܡܘܢܐ ܦܘܠܝܛܝܩ. ܫܪܢ ܐܢܐ ܠܐܟܐ ܟܠܝܐ ܦܘܠܝܛܝܩ ܥܒܕܢ، ܩܕ ܠܐ ܡܣܩܕܢܘܟ، ܐܣܪܢ ܓܢܝ، ܡܫܪܢ ܓܒܘܝܐ ܓܘ ܟܠܗ ܚܒܪ̈ܢܝ ܡܘ ܒܬ ܐܡܪܢ ܡܘ ܠܐ. ܐܝܢܐ ܗܝ ܥܕܢܐ ܕܥܒܪܢ ܓܘ ܐܘܬܓ ܕܝܝ، ܕܘܪܢ ܬܪܥܐ ܒܬܪܝ، ܠܐ ܐܢܐ ܡܣܩܕܢܘܟ ܠܐ ܐܢܬ ܡܣܩܕܬ ܠܝ. ܗܝ ܥܕܢܐ ܐܢܫܐ ܒܬ ܗܘܐ ܒܢܘܫܗ ܩܡ ܐܠܗܐ. ܗܝ ܥܕܢܐ ܠܒܗ ܝܠܗ ܦܬܝܚܐ ܩܐ ܐܠܗܐ، ܐܠܗܐ ܒܬ ܡܗܡܙܡ ܓܘ ܠܒܐ ܕܗܘ ܐܢܫܐ. ܐܢܫܐ ܒܬ ܫܚܠܦ. ܩܐ ܗܕܟ ܡܪܢ ܝܫܘܥ ܡܫܝܚܐ ܗܝ ܥܕܢܐ ܕܐܣܩ ܗܘܐ ܠܨܠܘܬܐ، ܪܚܩ ܗܘܐ ܡܢ ܥܠܡܐ، ܐܣܩ ܗܘܐ ܠܛܘܪܐ ܡܨܠܐ ܗܘܐ ܩܕ ܐܣܪ ܗܘܐ ܠܗ ܓܢܗ ܒܒܒܐ، ܩܕ ܐܚܪ̈ܢܐ ܠܐ ܡܣܩܕܝ ܠܗ. ܣܒܒ ܗܡܫܐ ܐܢܫ̈ܐ ܝܗܘܘ ܩܡܘܕܝ ܩܕ ܛܠܒܝ ܗܘܘ ܡܢܗ ܩܕ ܡܒܣܡܝ ܠܗ، ܩܕ ܡܒܣܡ ܠܗ، ܩܕ ܗܝܪ ܠܗ، ܩܕ ܥܒܕ ܠܗ. ܐܝܢܐ ܒܥܐ ܐܘܦ ܙܐ ܡܠܦ ܠܢ، ܓܪܓ ܐܚܢܢ ܕܐܟܝ ܐܣܪܚ ܠܗ ܓܢܢ ܒܒܒܢ ܕܫܡܝܐ. ܐܘܦ ܙܐ ܚܙܐ ܠܢ ܡܪܢ ܓܘ ܒܪܝܐ ܦܠܛܐ ܡܨܠܘܝܐ ܘܪܒܐ ܕܘܟܢ̈ܐ، ܘܪܒܐ ܝܠܝܦ̈ܐ، ܘܪܒܐ ܐܒܗ̈ܬܐ ܕܥܕܬܐ ܩܡ ܫܩܠܝ ܠܗ ܐܗܐ ܬܚܡܢܬܐ ܕܡܪܢ ܠܕܐܘܐ ܗܡܙܡܢ ܕܓܘ ܐܘܢܓܠܝܘܢ، ܐܢܝ ܪ̈ܒܢܐ، ܐܢܝ ܕܝܪ̈ܝܐ، ܕܒܥܐ ܠܗܘܢ ܩܕ ܡܘܕܝ، ܩܕ ܥܒܕܝ ܚܕ علاقة ܡܢ ܐܠܗܐ، ܩܕ ܫܚܠܦܝ، ܩܕ ܠܐ ܐܢܐ ܘܐܢܬ ܠܐ ܡܨܚ ܝܗܒܚ ܦܘܪܣܬ ܩܐ ܐܚܪ̈ܢܐ ܩܕ ܫܚܠܦܚ. ܡܘܕܝ ܥܒܕ ܠܗܘܢ؟ ܡܘܫܟܚ ܠܗܘܢ ܩܐ ܓܢܝܗܝ ܚܕ ܓܦܝܬܐ ܓܘ ܚܕ ܛܘܪܐ، ܝܢ ܙܝܠ ܠܗܘܢ ܠܒܪܝܐ ܩܕ ܗܘܝ ܒܓܢܝܗܝ ܐܢܝ ܝܚܝܕܝ̈ܐ، ܝܚܝܕܝ̈ܐ ܝܥܢܝ ܐܢܝ موحدين، ܐܢܝ ܕܗܘܝ ܒܢܘܫܝܗܝ ܚܝܐ، ܣܒܒ ܒܥܝ ܐܢܝ ܘܟܬܒܐ ܩܕܝܫܐ ܩܪܝ، ܘܡܢ ܐܠܗܐ ܩܕ ܐܠܗܐ ܩܪܐ ܓܘ ܠܒܝܗܝ، ܘܥܒܕ ܫܘܚܠܦܐ ܓܘ ܚܝܘܬܝܗܝ. ܘܒܬܪ ܕܐܝܟܐ ܗܘܐ ܠܗܘܢ ܕܝܪ̈ܐ ܘمؤسسة، ܐܘܦ ܓܘ ܕܝܪ̈ܐ ܚܕܟܡܐ ܪ̈ܒܢܐ ܥܕܢܐ ܕܥܒܝܪ ܠܗܘܢ ܓܘ ܕܝܪ̈ܐ، ܚܙܐ ܠܗܘܢ ܐܢܝ ܪ̈ܒܢܐ ܐܚܪ̈ܢܐ ܠܐ ܝܢܐ ܒܫܒܩܐ ܩܐ ܕܝܗ ܩܬ ܒܘܫ ܙܘܕܐ ܡܚܝܠܢ، ܒܚܙܝܐ ܝܠܗ ܒܓܢܗ ܩܬ ܝܠܗ ܒܪܚܩܐ ܡܢ ܐܠܗܐ. ܠܐ ܝܠܗ، ܡܘ ܥܒܕ ܠܗܘܢ ܡܢܕܪܫ؟ ܫܩܠܝ ܗܘܘ ܠܗ ܓܢܝܗܝ ܚܕܐ ܫܢܬܐ، ܬܪܝ ܫܢ̈ܐ، ܬܠܬܐ، ܐܙܠܝ ܗܘܘ ܠܒܪܝܐ ܩܬ ܬܡܐ ܡܐܢܒܝ ܗܘܘ ܠܗ ܓܢܝܗܝ ܩܬ ܚܙܝ ܗܘܘ ܗܡܙܡܢ ܕܐܠܗܐ ܡܘܕܝ ܝܠܗ ܒܐܡܪܐ ܘܐܝܢ ܦܠܚܝ ܗܘܘ. ܘܠܕܐܝܐ ܬܚܡܢܬܐ ܐܘܦ ܙܐ علماء ܕبيداغوجي، تربية، وعلماء ܕعلم النفس، psychology ܘسيكولوجي، ܒܐܡܪܐ ܝܢܐ ܐܗܐ ܬܚܡܢܬܐ ܕܡܪܢ ܒܐܡܪܐ ܝܢܐ. ܒܐܡܪܐ ܝܠܗ ܥܠܡܐ ܝܠܗ جهنم. ܥܠܡܐ ܝܠܗ جهنم. ܣܒܒ ܠܐ ܝܠܗ ܫܒܩܐ ܩܬ ܝܕܥܢ ܠܗ ܓܢܝ. ܐܢ ܐܢܫܐ ܠܐ ܝܕܥ ܠܗ ܓܢܗ ܕܐܟܝ ܒܬ ܫܚܠܦ؟ ܐܢ ܐܢܫܐ ܠܐ ܥܒܕ ܠܗ ܓܢܗ محاسبة ܕܐܟܝ ܒܬ ܫܚܠܦ؟ ܐܝ ܐܚܢܢ ܟܠܗ ܒܘܩܪܢ ܘܬܚܡܢܬܢ ܝܠܗ ܕܐܟܝ ܒܬ ܫܚܠܦܢ. ܐܢ ܠܐ ܝܕܥܬ ܠܗ ܓܢܘܟ ܠܐ ܫܚܠܦܬ. ܠܐ ܣܦܪܬ ܡܢܝ ܩܬ ܐܢܐ ܐܝܟ ܩܫܐ ܘܝܢ ܐܚܪ̈ܢܐ ܩܬ ܫܚܠܦܝ ܠܘܟ. ܘܠܐ ܣܦܪܢ ܡܢܘܟ ܩܬ ܐܢܬ ܫܚܠܦܬ ܠܝ. ܣܒܒ ܐܢܐ ܘܐܢܬ ܥܕܢܐ ܕܗܘܚ ܡܚܕܕܐ، ܠܐ ܝܕܥܢ ܠܗ ܓܢܝ ܪܒܐ ܨܦܝܝ. ܣܒܒ ܬܐ ܡܫܦܘܪܐ ܩܐ ܕܝܘܟ، ܡܨܘܬܐ ܒܘܬ ܥܠܡܐ، ܒܘܬ ܦܘܠܝܛܝܩ، ܡܨܘܬܐ ܒܘܬ ܦܠܢ، ܦܠܢ. ܐܝܢܐ ܐܢ ܥܒܪܢ ܓܘ ܐܘܬܚ ܕܝܝ ܐܝܟ ܕܒܐܡܪܐ ܝܠܗ ܡܪܢ، ܥܒܪܬ ܓܘ ܐܘܬܚ ܕܝܘܟ، ܕܘܪܬ ܠܗ ܬܪܘܟ ܒܬܪܘܟ، ܒܝܠܘܟ ܒܝܠ ܐܠܗܐ، ܗܝ ܥܕܢܐ ܝܕܥܬ ܡܢܝ ܒܬ ܡܨܘܬ ܡܢ ܐܢܫܐ؟ ܗܝ ܥܕܢܐ ضمير ܕܐܢܫܐ ܡܨܘܬܐ، ܢܝܬ ܕܐܢܫܐ، ܢܬܝܪܬܐ ܕܐܢܫܐ ܒܬ ܡܗܡܙܡܐ ܡܢܗ. ܝܠܗ ܪܘܚܐ ܕܐܠܗܐ ܓܘ ܒܪܢܫܐ، ضمير ܝܠܗ ܪܘܚܐ ܕܐܠܗܐ ܓܘ ܒܪܢܫܐ، ܐܢ ܕܝܘܚ ܫܩܝܠܐ ܒܡܥܡܘܕܝܬܐ ܩܕܝܫܬܐ. ܗܝ ܥܕܢܐ ܕܗܘܬ ܥܡ ܟܬܒܐ ܩܕܝܫܐ، ܘܗܝ ܥܕܢܐ ܡܪܥܫ ܠܘܟ ܗܘ ܪܘܚܐ ܕܒܥܡܪܐ ܝܠܗ ܓܘܢ، ܚܙܝ ܡܘܕܝ ܝܠܗ ܒܐܡܪܐ ܐܠܗܐ ܘܚܙܝ ܐܢܬ ܡܘܕܝ ܒܦܠܚܬ. ܚܙܝ ܚܝܘܬܘܟ ܕܐܟܝ ܝܠܗ ܘܚܙܝ ܟܬܒܐ ܩܕܝܫܐ ܕܐܟܝ ܒܛܠܒܐ ܝܠܗ ܡܢܘܟ. ܠܐܟܐ ܒܬ ܗܘܐ ܫܘܚܠܦܐ. ܠܐܟܐ ܐܢܫܐ ܐܘܦ ܡܚܝܐ ܒܬ ܒܟܐ. ܐܘܦ ܡܚܝܐ ܡܚܐ ܠܓܢܗ. ܣܒܒ ܒܬ ܐܡܪ ܐܢܐ ܐܝܟܢ ܘܝܘܠܦܢܐ ܕܐܠܗܐ ܐܝܟܐ ܝܠܗ؟ ܐܟܐ ܒܬ ܗܘܐ ܫܘܚܠܦܐ. ܠܐ ܗܘܐ ܫܘܚܠܦܐ، ܐܕܝܐ ܐܢ 10 دقيقة، ܪܘܒܥ ܣܥܬ ܝܢ ܚܕܐ ܣܥܬ ܐܬܢ ܠܥܘܡܪܐ ܘܦܠܛܐ ܝܢܐ ܒܬ ܗܘܐ ܠܝ ܫܘܚܠܦܐ. ܠܐ ܝܘܚ ܫܚܠܘܦܐ ܣܒܒ ܠܐ ܝܘܚ ܡܨܝܘܬܐ ܠܡܪܢ. ܥܕܢܐ ܕܡܨܝܬܚ ܠܡܪܢ ܘܥܒܪܚ ܓܘ ܐܘܬܚ ܘܕܘܪܚ ܠܗ ܬܪܥܢ ܒܬܪܢ ܘܗܡܙܡܚ ܡܢ ܡܪܝܐ ܐܠܗܐ، ܗܝ ܥܕܢܐ ܒܚܙܚ ܕܡܥ̈ܐ ܕܥܝܢܢ ܒܬ ܓܪܝ ܣܒܒ ܚܙܚ ܠܗܘܢ ܦܘܠܚܢܢ ܪܒܐ ܪܒܐ ܠܐ ܝܢܐ ܡܘܕܒܩܐ ܡܢ ܪܙܝܐ ܕܐܠܗܐ. ܪܒܐ ܝܢܐ ܪܚܩܐ ܡܢ ܦܘܠܚܢܐ ܕܐܠܗܐ. ܗܝ ܥܕܢܐ ܬܡܐ ܐܢܫܐ ܒܬ ܝܕܥ ܠܗ ܓܢܗ ܕܝܗ. ܟܡܐ ܝܠܗ ܓܘܪܐ ܓܘ ܕܐܗܐ ܥܠܡܐ. ܚܙܝܬܘܢ ܚܕ ܡܢܕܝ ܒܬ ܐܡܪܢܘܟܘܢ، ܣܒܒ ܝܠܗ ܪܒܐ ܐܢܢܩܝܬܐ ܐܢܫܐ ܝܕܥ ܠܗ ܓܢܗ ܟܡܐ ܝܠܗ ܪܚܩܐ، ܟܡܐ ܝܠܗ ܩܘܪܒܐ ܡܢ ܐܠܗܐ. ܝܕܥܝܬܘܢ ܚܕ ܡܢܕܝ، ܒܥܝܢ ܕܚܬܡܢ ܠܗ ܨܘܬܝ ܒܕܐܗܐ ܡܢܕܝ. ܝܕܥܝܬܘܢ ܩܬ ܗܝ ܥܕܢܐ ܕܗܘܬ ܠܢ ܪܚܩܐ ܡܢ ܕܐܟܐ ܚܕ ܬܥܙܝ، ܒܣ ܚܙܚ ܡܪܐ ܕܡܝܬܐ ܡܚܝܐ ܠܓܢܝܗܝ، ܒܟܝܐ، ܣܒܒ ܐܚܟܝ ܚܕ ܡܢܕܝ ܝܠܗ ܓܘ ܚܝܠܝܗܝ. ܩܬ ܐܘܐ ܐܢܫܐ ܠܐ ܒܘܫ ܚܙܝܢ، ܕܝܠܗ ܒܒܢ، ܕܝܠܗ ܝܡܢ، ܟܠ ܕܝܠܗ. ܘܐܝܢܐ ܚܙܝܡܘܢ ܚܕܪ̈ܘܢܐ ܐܚܪ̈ܢܐ ܐܢܝ ܕܒܘܫ ܚܕܟܡܐ ܪܚܩܐ ܝܢܐ، ܚܙܚ ܚܕ ܫܬܩܐ ܓܘ ܐܢܫ̈ܐ، ܫܒܘܩ ܚܙܚ ܚܕ ܡܟܝܟܘܬܐ ܦܠܛܐ ܠܦܪܨܘܦܐ ܕܟܠܝܗܝ ܐܢܫ̈ܐ. ܩܡܘ؟ ܣܒܒ ܒܚܙܝܐ ܝܢܐ ܐܝܟܐ ܒܬ ܡܛܝ. ܣܒܒ ܐܢܫܐ ܝܕܥ ܠܗ حقيقة ܕܝܗ ܬܡܐ. ܝܕܥ ܐܝܟܐ ܒܬ ܗܘܐ. ܗܐ ܐܘܐ ܝܘܢ ܐܢܐ. ܚܝܘ ܡܘ ܐܢܐ ܒܬ ܗܘܢ ܐܝܟ ܕܐܗܐ ܕܘܣܬܝ ܝܢ ܚܒܪܝ ܠܐܟܐ ܦܪܝܩܐ. ܐܢ ܠܐ ܝܕܥܬ ܠܗ ܓܢܘܟ، ܠܐ ܡܨܐ ܐܢܫܐ ܫܚܠܦ. ܘܐܢ ܠܐ ܕܥܪܬ ܒܓܢܘܟ ܫܚܠܦܬ، ܠܐ ܡܨܬ ܥܒܪܬ ܓܘ ܐܘܬܚ ܕܝܘܟ ܕܘܪܬ ܬܪܥܘܟ ܒܝܠܦܬ، ܡܫܚܠܦܬ. ܬܪܝ ܡܢܕܝܢ̈ܐ ܐܡܪܝ ܐܢܫܐ ܒܝܕܥ ܠܗ ܓܢܗ ܟܡܐ ܝܠܗ. ܐܢ ܐܢܫܐ ܝܐܙܠ ܠܒܝܬ ܟܪ̈ܝܗܐ، مستشفى، ܒܝܕܥ ܠܗ ܟܡܐ ܝܠܗ ܚܝܠܐ ܕܝܗ. ܐܢ ܐܢܫܐ ܐܙܠ ܒܝܬ ܩܒܘܪܐ ܒܝܕܥ ܠܗ ܐܝܟܐ ܒܬ ܡܛܐ. ܬܡܐ ܒܬ ܝܕܥ ܟܡܐ ܙܥܘܪܐ ܝܠܗ ܒܪܢܫܐ ܘܟܡܐ ܐܣܝܪܐ ܝܠܗ ܓܢܗ ܒܕܐܝܐ ܚܝܘܬܐ ܕܥܠܡܐ، ܡܘܚܒ̈ܝ. ܩܐ ܗܕܟܐ ܕܝܕܥܚ ܠܗ ܓܢܢ، ܓܪܓ ܥܒܪܚ ܓܘ ܐܘܬܚ ܕܝܢ، ܕܘܪܚ ܬܪܥܢ ܒܬܪܢ، ܡܚܚ ܓܘ ܨܕܪܢ ܘܬܡܐ ܐܠܗܐ ܒܬ ܫܚܠܦ ܠܢ. ܓܢܘܟ ܫܚܠܦܬ ܠܗ ܓܢܘܟ، ܠܐ ܐܢܐ ܡܫܚܠܦܢܘܟ ܘܠܐ ܐܢܬ ܒܬ ܫܚܠܦܬ ܠܝ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܕܪܐ ܫܘܚܠܦܐ ܓܘ ܚܝܘܬܢ، ܘܡܪܝܐ ܗܘܐ ܥܡ ܟܠܢ ܕܐܗܐ ܥܕܢܐ ܕܨܘܡܐ، ܩܬ ܫܚܠܦܚ ܘܗܘܚ ܒܪܢܫܐ ܚܕܬܐ، ܒܚܝܠܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܡܝܢ. ܐܡܝܢ.